ဓမ္မမိတ်ဆွေများအားလုံးပဲမင်္ဂလာပါခင်ဗျာဒီကနေ့မှတင်ဆက်ပေးခြင်းတဲ့အကြောင်းအရာလေးကတော့စာရေးဆရာထင်ကျော်စမှုတက္ကသိုလ်ရေးသားထားတဲ့အရိယဘဝတန်ရဲ့သူတော်ကောင်းမပြတ်မားစေလို့ဆိုတဲ့ဆောင်းပါးလေးတစ်ပုဒ်ကိုတင်ဆက်ပေးသွားမှာဖြစ်ပါတယ်ခင်ဗျာဒီအကြောင်းအရာလေးကိုနားမစင်ပါကျွန်တော်တို့ရဲ့ channel လေးကိုလည်း like and subscribe လေးအရင်ဦးဆုံးလုပ်ပေးထားပါအောင်ဘေးနားက notification bell လေးလည်းနှိပ်ပေးထားပါအောင်ခင်ဗျာဒါမှသာအခုလိုအမြင်မပြတ်တင်ဆက်ပေးနေဦးမယ်ဘာသာရေးအခြေခံအကြောင်းအရာလေးတွေတရားဓမ္မနဲ့ဆိုင်သောအကြောင်းအရာများကိုအစဉ်မပြတ်နားဆင်နေမှာပဲဖြစ်ပါတယ်မိုက်တာကအကြောင်းမဟုတ်ပေမဲ့သူတော်ကောင်းတော်မပြတ်မားစေနဲ့ဘဝတစ်ခုလုံးဂျွန်းထူမကုန်ဖြစ်အောင်ကိုအလူးလေခံရတတ်ပါတယ်ဒါကုဘဝနဲ့ရင်ပြီးရလာတဲ့သင်ခန်းစာကိုလက်ဆင့်ကမ်းတာပါတဲ့စာရေးဆရာသတင်းစာဆရာကြီးဆရာတာကလူရဲ့ဘဝကိုယ်ရည်ဆောင်းပါးတစ်ပုဒ်မှာမှတ်သားမိလိုက်တဲ့စကားစုလေးပါဘဝမျိုးစုံကိုဖြတ်တန်းဘူးပြီးဘဝအတွေ့အကြုံစုံတဲ့သူတယောက်ရဲ့ပြောတဲ့စကားမှုလေးလေးစားစားသတိထားသင့်ပါတယ်လူတွေကသူတော်ကောင်းဆိုတာသင်္ကန်းကြီးဝတ်ထားမှယောဂီအညူရဝတ်စုံကြီးဝတ်ထားမှစိတ်ပတိကြီးလည်းမဆွဲထားမှဒါမှမဟုတ်ရင်လည်းဖျားတကာเจ้าတကာကြီးဖြစ်မှဒီအချက်တွေနဲ့မကန့်ညီတဲ့သူလိုငါလိုဆိုရင်သူတော်ကောင်းလို့မတင်ဘာသာရေးဆိုင်ရာပရိယစာပေဘုဒ္ဓရနေကြတော့သူတော်ကောင်းအစ်စ်ဆိုတာဘာမှမသိကြကိုယ်စိတ်နဲ့ထင်ကြရထင်မြင်ညာမြင်ကြနေပို့တောက်ချာကြီးစောင်းပြီးတော့လိုက်အလူခံနေတဲ့ယတိကိုလေသူတော်ကောင်းလို့ထင်တဲ့သူကထင်ချဲနံပါတ်ပြီးတဲ့ဗီဒီယိုရရချီပြီးတဲ့ဘုံကြီးဆိုရင်လေသူတော်ကောင်းလို့မြင်နေသူကမြင်ပိတ်ပြူစင်ကြဲဖို့ဘာဆရာကြီးညာဆရာကြီးဆိုသူကမှသူတော်ကောင်းဆိုပြီးစီးကတ်သူကစီးကတ်နဲ့ပုထုဇဉ်တော်အုံမတကောဒီမလားလောကမှာတကယ်သူတော်ကောင်းရွက်ဘုံသီးတွေကအများကြီးဝိပဿနာအားထုတ်စေဝိပဿနာဉာဏ်ရင့်တန်နေကြတဲ့တက်ကြပုဂ္ဂိုလ်ကြီးသောတာပန်အရိယာကြီးတို့ကတော့ကိုတရားနဲ့ကိုနှလုံးသွင်းနေကြပြီငါသူတော်ကောင်းပါလို့ဘယ်သူကမှလိုက်ပြောနေကြမှာမဟုတ်ပါဘူးဒီလိုတရားနှလုံးသွင်းနေတဲ့သူတော်ကောင်းတွေကိုပဝန်းချင်းမှာပုံစံမျိုးမျိုးနဲ့ရှိနေတတ်ပါတယ်ဇင်းရောင်းသူလည်းဖြစ်ခြင်းဖြစ်မယ်စိုက်ကားနေတဲ့သူလည်းဖြစ်ခြင်းဖြစ်မယ်ယုံအမှုရန်လည်းဖြစ်ခြင်းဖြစ်မယ်လူရန်စားပေါင်းစုံထဲမှာရှိနေတတ်ပါတယ်ဒီလိုလူမျိုးတွေကမှန်လူလူမျိုးတွေသူတို့အပေါ်အကုသိုလ်စိတ်နဲ့သွားပြီးမကောင်းချင်မိရင်စော်ကားမိရင်သူတို့ကတော့ကိုယ့်အကုသိုလ်ဘာတစ်ခုမှစုပ်ယူထားမှာမဟုတ်တဲ့အတွက်ကိုယ့်အကုသိုလ်တွေရတာကိုယ့်အပေါ်အလုံးလိုက်အရင်းလိုက်ချက်ချင်းတံပြန်ကျလာတတ်ပါတယ်။ဒါကြောင့်သူတို့ကောင်းကိုမစော်ကားမိဖို့လိုပါတယ်။ကိုယ့်ဉာဏ်လေးတထွားတမိုက်နဲ့သူတို့ကောင်းမှမသိပဲနဲ့ပြင်မာမိမှာစိုးရပါတယ်။ဒါကြောင့်ရန်တမ်းပြီးဟိုလူပုတ်ခတ်ဒီလူပုတ်ခတ်မလုပ်တင်ပါဘူး။ဓမ္မန္တရေတို့အရိယဘဝဓန္တရေတို့ဆိုတာအလွန်ကြောက်စရာကောင်းပါလေ။ဉာဏ်မမီရင်သူတော်ကောင်းပြင်မာမိလို့ကံဆိုးမှသွားရမိုးလိုက်လို့ရွာဆိုသလိုအကုသိုလ်ကံဆိုးတွေကိုယ်မှာတစ်ခုပြီးတစ်ခုဖြစ်နေတာတော့မှဘာကြောင့်ဖြစ်ရတယ်ဆိုတာနားမလည်ဖြစ်နေမှာပါပဲ။အရိယာတယောက်ကြောင့်အကျိုးတူခံစားသွားတဲ့သူတွေရှိတယ်လို့ကိုယ့်အကုသိုလ်စိတ်ကြောင့်လောင်မီးကျဘဝပြတ်သွားသူတွေလည်းရှိတတ်ပါလေ။အနာဂတ်ဆရာသက်ကြီးသူရဲ့ဇာတိဒလပြောွယ်ကြီးရွာမှာတရားစခန်းဖွင့်စဉ်တုန်းကတရားရေးဝန်ကြီးတို့လိုငွေစင်းမင်းကြီးတို့လိုနိုင်ငံတော်အဆင့်ထိတ်ထိတ်ကျပုဂ္ဂိုလ်တွေကတံပိုးနားလဲပြီးစီးခဲ့ကြပြီမြင်ရွာကတချို့ကပညာကန်နေတာရေရွာနားကမြက်ရွာနွားမစားတဲ့ပုံမျိုးအထင်မကြီးတာရေမနာလိုတာရေဒီကြောင့်အကူအညီမပေးတဲ့ပြင်ကပြရပြလောက်ကြတဲ့တရားမထိုင်နိုင်အောင်ကလေးတွေကိုမုံဘူးပြီးပြီးဓမ္မဝနမှာဖျောက်တီဖောက်ခိုင်းတဲ့နောက်တော့အဲ့ဒီလူစီးပွားပြောင်းတော်မှာကနူနာပါဆွဲလို့ကိုပြက်ပြီးဘဝပြတ်သွားတဲ့သူတော်ကောင်းပြင်မာမိရင်ခမ်းမဲ့အပြစ်ထံကကြောက်နှံ့စရာပါဒီတော့သူတော်ကောင်းကိုမပြစ်မမိအောင်သူတော်ကောင်းဆိုတာဘယ်လိုလူမျိုးလဲဆိုတာသိထားဖို့လိုပါတယ်။ရှောင်စရာရှိရှောင်နိုင်အောင်ဆင်ကျင်စရာရှိဆင်ကျင်နိုင်အောင်ပေါ့။ဒါပေမဲ့အာထုံနေစေတရားအစဉ်အထိုက်လျောက်သာရှိနေတဲ့သူမျိုးကိုမဆူထားနဲ့။သောတာပန်ဖြစ်နေတဲ့သူကိုတော့မှဘေးလူသိဖို့မလွယ်ပါဘူး။အရိယာအချင်းချင်းတော့မှသိနိုင်မှုမလွယ်ဘူးတဲ့။အတူချာရှိနေမှတပြေးပြေးရိမ့်မိသိလာတတ်တာမျိုး။ဒီယိုခေတ်ကမထေကြီးတစ်ပါးနဲ့မထေငယ်တစ်ပါးအတူဆုံးခံကြွကြပါတဲ့။ရာခုဆောင်လောင်းလိုက်ကြတော့မထေကြီးကလေနာယောဂါရှိတဲ့အတွက်အစာခံလို့မဖြစ်တဲ့အခါကြောင်းမရောက်မီလမ်းမေးတနေရာမှာနေမယ်ဖုံးပေးလိုက်ပါတဲ့ရဟန်းငယ်ကတွေးတော့အမြင်မတော်ဘူးဆိုပြီးစိတ်ထေးကပြင်းမမိတာပေါ့မထေကြီးကရဟန္တာဆိုတော့ပရစိတ်တဝိဇာဏနာအဘိညာဉ်နဲ့တိလိုက်ပြီးတော့သောတာပန်ဖြစ်နေတဲ့မထေငယ်ကိုအရိယာပြင်းမမိတဲ့အန္တရာယ်မဖြစ်ရလေအောင်ခေါ်ပြီးသတိပေးလိုက်ပါတယ်အဲ့တော့မှမထေငယ်လည်းအရိယာချင်းမှတိသွားလို့ရှိခိုးဦးချပြီးဝန်ချတောင်းပန်လိုက်ရပါတယ်ဒါကြောင့်အရိယာဖြစ်မဖြစ်အချင်းချင်းတောင်းမှသိဖို့မလွယ်တော့
Tago nale the bobabi, Pima migera mushi in le, Wacha tama mo, womali demo. Aria durom yadigu, Pima mi, you know, Palaube worriata, ato ato, diamatato bow. Mabo neighbor, Damia canale, and ye, Pieto hadabare. Dido dia ato nijadruye, dia asin dangu, Gugatine nam hodo. Yanda mi ke shocharam you, Malomi buluare. Tajuga aria toda bansura, totama pie. Logi seizingu, dama loba le machine. I was on it and let Teddy Wawa machine. Bido a lugan bogun at we, Matomadu, Shishi de Mia, Kongung Hangan Lutadre. Bubin doga chanjale machine wood. Pretty a pretty bab who do that machine jarro. Dilo go ten in the loo, ten it a jabare. Sabi Madoraka tade duri. Go the tade coquagliu at the mapido. Tea atoni at Urigu, gay at Teddy Jabare. Tea Mazuzabu, ato tadurigale, Nasi animaho lusubi. A chow tie to meow attend the shuchatabare. Go ten in the Lutinaga, a jam hobby me. Go be there, imagine it to get through the gong with what time be do, gay, shocha me, no, toka la latrine, mari. Changanzaga, tazay tridala, chabu nawane, Lutaji lobi, to get the atoni, the rogang priba, the marigu, a bit in shocha, the malomibu, three tade mari. To get all, dodaben, suradama, a nudia conabama, teta nudiane, wizigaza nudia nabaga, benangidaba. Kama yaga nudia shini diraja. Ayo ngaba kamagongu, kanza sanzaro. Tumi dazune du, pyobyo shijin niragu jibio. Mayaji ngoto nemo, durogamaho gulu tamaluro, mapibubo. Widaga jaumaji ubama jubo. Tinya wibala dane, seja wibala dale, makindi ramu. Logi sizingu kaune duwe, tinijaro. Adubago dubado tinjaro. Akanja dada, awasa akanza wada. Ka akanzaji sini ragu jibi. ที่อาตมาพี่บีก้องใจอะไรล่ะสูบีโร่เกี่ยเชื่อชาบุมาเต็มบุบบ่ปฏิการนู่ดีอาชีดีโร่ทว่าทว่าเสียด้วยทว่าตรงมานานู่ดีอะไรชีดีรามุมานาเลทาร์ดตรงท่าบีเมื่อเชื่อใจก้าลอบะทว่าซาเลกิลิดาริพี่ไล่น้าเสียก้าไล่บีเทิงท่านายเนี่ยตัดที่ชิลูอันดาลูบาลาริลูโร่เชื่อเบียเซนเบียมชีบุบบ่มาตัววิธมาลอบาริเลมชีบุบบ่อเบบงสวยชามะกิลิดาอาจารย์ซาจิริเลมชีบุบบ่ท่าบีลอกาจิโอ เปลี่ยนมองยิ่งเว็บบีลูรีเนกิ้งกิ้งนี่มาตัวเราเข้ามาหกบูโลปริบบูตัวเราไม่ใช่ตัวริกาเทนเตจ้าบาร์เลยแต่แกเราวิบัตนาอาทอบีเนบินานยังเว้นนี่เลยเช่นมิวมาดาโลกาจิโกโตคาจิเทมบียิ่งเว็บเจจาราวาวิบัตนาเดียอามรุเวชาทาร์เลยเช่นมิมาโรยูยูตามมาเว้ยิ่งเว้ยเลยเนบินานยังนี่ปอมนี่บ่าวปีโร สวยมิวไม่ถึงกับเบียสีลูผู้เป็นตัวก็ปรีวีระเจ้าเหล่านี้มีอยู่เนี่ยเลยตัวเราก็ไม่เข้าบูลูมันสวยแต่ไม่เอาคนนั้นเนี่ยอยู่กันเด็กก็ตัวตาเป็นพี่นี่เลยวิดากาเจ้ามาจีเราตัวเชื่อสมีกันเลยเต็มมาตัวเลยค่ะวันนี้ไปเลยชาจีดึงงูจุ้ยลูสบายพายาเนี่ยพยายามชิมว่าชาวตัวแก่ยาดีเลยมั้งล่ะยูเบียสเซนเบียผู้เราโง่จุ้ยทำอยู่มันชีบีเมื่อวันนี้ผู้สวยมือชินิเซบ้าพาเมื่อพี่อริยาพี่มาพี่สุราตียาขับไป วิบัญญัติเล่มหนึ่งมาบุอริยามีอะไรอดุนบีเนียตามันพูดถึงมีอะไรมาช้านาราเลยสีเดือดรูปาเวถ้าจะมีมีก็ตามันลูกที่มีเมมีมีแต่วิบัติหน้าเนี่ยมีดูตีลาดมารีบีเนียตีขามีดูมีพี่นี่จะจับอะไรตัวกูมันน้องกันเนี่ยเราไม่เป็นมามีอ่ะตีเจเจท้าบุลูบาร์เลยถ้าจะอริยาเป็นมามีเนี่ยอันนี้ก็เกี่ยงอะไรอ่ะช่างเดินหน้ากูช่างไหนมูจุดเด่นตีเดินหน้ากูตีเนี่ยอ่ะปริยาปริบัติบูดูรับยิ่งสมุลูบาร์เลย ตัวเราเข้ามาตัวเราเข้ามาตีเดียบุลูบาร์เลยอริยาเป็นมามีเดียอาทิตย์นี้น้องมาไม่ยากเลยบีลูกี้ยี่อามาเลยขยันจะการมาแต่มาตาพี่ยามาไม่รู้มาตีเห็นน้องเป็นนี่ละก็อักงงซงมาลูกจะลูกจะเล่าเห็นเนาะขยันไม่ทันจะการมาแต่ตาลาบ่าวถ้าจะบอกว่ามาขลุ่มดีสูงมันยี่อะไรอ่ะทรีด้าเซนจ์น่ะอักงงซงมาไหมโอเคเลยมั้ยที่นี่เดี๋ยวจะไปกันเลยป้าตาอีสานยาบูดูระเจ้าอย่าลีกันหรอสายอีสานเทียนจะสมุทรกันดูเย่ อะไรอยู่บ้างวาดันนี่ตัวเราก็มาเปลี่ยนมาสิลูสุเรจ้าอย่างลิกูจะสับปีตัวเกล้าพี่บาร์กมีอ่ะที่จะจ้าอย่างลิอารอกูมันมีมาตีเนี่ยตัวเราก็พกมีอาบมาโคเทียมีอ่ะอัดวิโกอัดดีเนี่ยตีดีลีเนี่ยมาอยู่นี่พี่ตามาอยู่สุสานวิอามีมาพี่สิบุทรีพี่ว่าไม่จ้าอย่างลิกูจะสับปีตัวเกล้าพี่บาร์เลยฉันรู้เรื่องฉันลิกูสับสครายลีมันเลวท้ายดีแต่จริงแล้วก็สับสครายลีในท้าพี่รอแต่ที่ไหนมาตีไหนบุอัดวะพี่น่าก็จะไปเข้าหนังลิวเลยในท้าพ
ကာယစိတ်ဓာတ်အနှပြသောဒုက္ခတို့နှင့်ပြည့်စုံနိုင်ကြပါစေလို့ဆုမွန်ကောင်းတောင်းလိုက်ပါရခင်ဗျာ။မြန်မာပြည်သူပြည်သားအပေါင်းနဲ့ဘေးပြာလေးဝေးကွာလို့ရှင်လန်းချမ်းမြေ့ကြပါစေခင်ဗျာ။